ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ມຸນິນທາວັດທະນຳ ໂພຊາຄັບພະສຳພະວາ ສຸນທະລີ ສະລະນັງ ປະນີນັງ ວານີ ໄມຫັງ ປີນະຍະຕັງ ມະນັງ. ຂໍພະປະລິຍັດຕິທຳ ອັນອຳໄພໃນຫ້ອງແຫ່ງບົງກົດ ຄືພະໂອດຂອງພະຈອມມຸນີ ຜູ້ເປັນທີ່ເພິ່ງຂອງສັບພະສັດທັງຫຼາຍ, ຈົ່ງກະທຳໃຈຂອງຂ້າພະເຈົ້າໃຫ້ເອິບອີ່ມ. ຂໍກາບພິກຂຸສົງສາມະເນນໃນການກ່າວທຳ. ຈະເລີນພອນສັດທາສາທຸຊົນທຸກຄົນທຸກທ່ານທີ່ມາຮ່ວມກັນເຮັດບຸນເຮັດກຸສົນໃນມື້ນີ້. ອາດຕະມາພາບເອງໃນນາມຕົວແທນຂອງພິກຂຸສົງ ກໍຈະຂໍກ່າວອະນຸໂມທະນາກະຖາ ຕາມສົມຄວນແກ່ເວລາໃນລຳດັບຕໍ່ໄປ. ມື້ນີ້ອາດຕະມາພາບຈະມາເວົ້າເລື່ອງຂອງຜູ້ຍິງ ເພາະມີແມ່ອອກເພິ່ນບອກວ່າຢາກຟັງເລື່ອງຂອງຜູ້ຍິງ. ຜູ້ຍິງມີຈັກຄົນຢູ່ນີ້? ຮູ້ແລ້ວວ່າຜູ້ຍິງເປັນຈັ່ງໃດ? ຮູ້ແລ້ວເນາະ ຜົມຍາວໆ ໜ້າຂາວໆ ເປັນວ່າຜູ້ຍິງ. ຜູ້ຍິງເປັນແນວໃດ? ດຽວອາດຕະມາຈະໄດ້ເວົ້າຕໍ່ໄປ. ພະສຳມາສຳພຸດທະເຈົ້າເພິ່ນໄດ້ສະແດງຄາຖາຄາຖາໜຶ່ງໄວ້ໃນຂຸດທະກະນິກາຍທຳມະບົດ ຫຼືໃນອັງຄຸດຕະລະນິກາຍອັດຖະກະນິບາດກໍໄດ້. ອາດຕະມາຈະສວດຄາຖານີ້ໃຫ້ຟັງກ່ອນເນາະ. ມະລິດທິຍາ ທຸດຈະລິຕັງ ມະເຈຣັງ ທະທະໂຕ ມະລັງ ມະລາເວ ປະປະກາ ທຳມາ ອັດສະມິງ ໂລເກ ປະຣັມຫິຈາ ຕະໂຕ ມະລາ ມະລະຕະຣັງ ອະວິດຊາ ປະລະມັງ ມະລັງ ເອຕັງ ມະລັງ ປະຫັນຕະວານະ ນິມມະລາ ໂຫທະ ພິກຂະເວ. ພະພຸດທະເຈົ້າບອກວ່າ ຄວາມປະພຶດຊົ່ວເປັນມົນທິນຂອງຜູ້ຍິງ, ຄວາມຂີ້ຖີ່ເປັນມົນທິນຂອງຜູ້ໃຫ້ທານ, ບາບປະກຳທັງຫຼາຍເປັນມົນທິນທັງໃນໂລກນີ້ແລະກໍໂລກໜ້າ. ເຮົາຈະຂໍບອກມົນທິນແກ່ພວກທ່ານທັງຫຼາຍ, ອະວິດຊານັ້ນແຫຼະເປັນມົນທິນຍິ່ງກວ່າມົນທິນ. ທ່ານທັງຫຼາຍເມື່ອປະຫານຄືລະຊຶ່ງມົນທິນທັງຫຼາຍແລ້ວ, ຈົ່ງເປັນຜູ້ບໍ່ມີມົນທິນ. ພຸດທະເຈົ້າສັ່ງໄວ້ຈັ່ງຊີ້. ມົນທິນແປວ່າຄວາມເສົ້າໝອງ, ຄວາມເສົ້າໝອງ, ຄວາມເສົ້າໝອງກໍຄືບາບປະກຳທັງຫຼາຍ, ເອີ້ນວ່າມົນທິນ. ອຸປະມາເໝືອນກັບເຫຼັກ, ມົນທິນຂອງເຫຼັກກໍຄືຂີ້ໝ້ຽງ, ສະໜິມ ເປັນມົນທິນຂອງເຫຼັກ. ໃຈຂອງຄົນກໍມີລາຄະ, ໂທສະ, ໂມຫະ ເປັນຕົ້ນ ເປັນມົນທິນຄືກັນ. ເພິ່ນບອກວ່າຄວາມປະພຶດຊົ່ວເປັນມົນທິນຂອງຜູ້ຍິງ. ຄັນຜູ້ຊາຍຊົ່ວນີ້ບໍ່ເທົ່າໃດເນາະ, ຄັນຜູ້ຍິງຊົ່ວນີ້ບໍ່ໄດ້ເດີ, ຜູ້ຍິງຊົ່ວບໍ່ໄດ້ເອົາປຽບຜູ້ຍິງບໍ່ນີ້. ຄວາມປະພຶດຊົ່ວເປັນມົນທິນຂອງຜູ້ຍິງ, ຄວາມຂີ້ຖີ່ເປັນມົນທິນຂອງຜູ້ໃຫ້. ຄົນທີ່ຈະໃຫ້ທານໄດ້ກໍຕ້ອງຊຳລະຄວາມຂີ້ຖີ່ອອກໄປໄດ້ກ່ອນ. ຖ້າຫາກບຸກຄົນໃດກໍຕາມມີຄວາມຂີ້ຖີ່ເກີດຂຶ້ນໃນຈິດໃຈແລ້ວ, ແມ້ແຕ່ເຂົາຕຽມຈະມາໃຫ້ທານຢູ່, ໃນຕອນໃຫ້ທານເຂົາກໍຈະໃຫ້ໜ້ອຍລົງ ຫຼືບໍ່ໃຫ້ເລີຍ. ເພາະຄວາມຂີ້ຖີ່ມັນເກີດຂຶ້ນ, ຄົນຈະໃຫ້ທານບໍ່ໄດ້. ແຕ່ວ່າບາບປະກຳອັນລາມົກທັງຫຼາຍເປັນມົນທິນ ທັງໃນໂລກນີ້ ແລະ ໂລກໜ້າ. ເປັນມົນທິນໂລກນີ້ກໍເປັນ, ເກີດຂຶ້ນໃນໂລກນີ້ກໍເປັນມົນທິນຂອງໂລກນີ້, ເກີດຂຶ້ນໃນໂລກໜ້າກໍເປັນມົນທິນຂອງໂລກໜ້າ. ຂຶ້ນຊື່ວ່າບາບປະກຳແລ້ວ ທີ່ດີບໍ່ມີເລີຍ. ພະເຈົ້າບອກວ່າ ເຮົາຈະບອກພວກທ່ານທັງຫຼາຍວ່າ ອະວິດຊານັ້ນແຫຼະເປັນມົນທິນອັນສູງສຸດ. ເພາະບຸກຄົນມີອະວິດຊາເກີດຂຶ້ນ, ຈຶ່ງຄ່ອຍມີອະກຸສົນທັງຫຼາຍຕາມມາ. ອະວິດຊາກໍຄືຄວາມບໍ່ຮູ້, ບໍ່ຮູ້ໃນຫຍັງ? ບໍ່ຮູ້ໃນສັດຈະທຳ, ບໍ່ຮູ້ສິ່ງທີ່ຖືກຕ້ອງຕາມຄວາມເປັນຈິງ, ເອີ້ນວ່າອະວິດຊາ. ເມື່ອອະວິດຊາເກີດຂຶ້ນ, ຄົນເຮົາກໍຈະປະກອບຄວາມໂລບ, ຄວາມໂກດຂຶ້ນມາຕາມມາ. ຄວາມລັງເລສົງໄສ, ຄວາມຟຸ້ງຊ່ານລຳຄານ ກໍມີພື້ນມາຈາກອະວິດຊາທັງນັ້ນເລີຍ. ອັນນີ້ເປັນຄາຖາທີ່ເພິ່ນຍົກຂຶ້ນມາ. ອາດຕະມາຢາກຈະເວົ້າເລື່ອງຜູ້ຍິງສູ່ຟັງນະ. ສະໄໝໜຶ່ງພະສຳມາສຳພຸດທະເຈົ້າເພິ່ນປະທັບຢູ່ທີ່ເມືອງສາວັດຖີ. ນະຄອນສາວັດຖີນີ້ ມີວັດຊື່ດັງຢູ່ວັດໜຶ່ງຄື ວັດຫຍັງແມ່ອອກວັນ? ວັດເຊຕະວັນ. ເຊຕະວັນກັບປຸບພາລາມນີ້ຈະຊື່ດັງທີ່ສຸດ. ເຊຕະວັນນີ້ເປັນການຖວາຍຂອງອະນາຖະບິນທິກະເສດຖີ ສະຫຼະຊັບສົມບັດໄປເຖິງ 54 ໂກດໃນການສ້າງວັດຖວາຍ. ແລະກັບປຸບພາລາມເປັນອາຮາມຂອງນາງວິສາຂາ. ມະຫາອຸບາສົກກັບມະຫາອຸບາສິກາຢູ່ໃນເມືອງສາວັດຖີເມືອງດຽວກັນ. ໃນສະໄໝນັ້ນເອງ ພະສຳມາສຳພຸດທະເຈົ້າປະທັບຢູ່ທີ່ວັດພະເຊຕະວັນ ແລະກໍໄດ້ສະເດັດເຂົ້າໄປທີ່ບ້ານຂອງອະນາຖະບິນທິກະເສດຖີ. ເມື່ອພະສຳມາສຳພຸດທະເຈົ້ານັ້ນສະເດັດເຂົ້າໄປໃນບ້ານຂອງອະນາຖະບິນທິກະເສດຖີ, ທ່ານເສດຖີກໍເລີຍມາຕ້ອນຮັບ ແລະກໍນິມົນໃຫ້ນັ່ງບົນອາສະນະທີ່ເຂົາແຕ່ງຕັ້ງປູລາດໄວ້ແລ້ວ. ເມື່ອພະອົງປະທັບນັ່ງແລ້ວ ກໍເລີຍຖາມອະນາຖະບິນທິກະເສດຖີວ່າ ອະນາຖະ ສຽງອີ່ຫຍັງຄືວ່າສຽງດັງແທ້ ປານຊາວປະມົງຍາດປາກັນ? ຄົນຊາວປະມົງຍາດປາກັນເປັນຈັ່ງໃດ? ສຽງອື້ ອັນນີ້ຂອງກູ ອັນນີ້ຂອງຂ້ອຍ ອັນນີ້ຂອງເຈົ້າ ກໍວ່າໄປແມ່ນບໍ່? ຜູ້ໃດກໍຜູ້ເວົ້າ ບໍ່ມີຜູ້ຟັງ ເລີຍມີແຕ່ສຽງອື້. ອະນາຖະບິນທິກະເສດຖີກໍເລີຍບອກວ່າ ຂ້າແຕ່ພະອົງຜູ້ຈະເລີນ ຂ້ານ້ອຍໄດ້ໄປສູ່ຂໍ ສູ່ຂໍນາງສຸຊາດາມາເປັນສະໃພ້ໃນບ້ານຂອງຂ້ານ້ອຍ, ແຕ່ວ່ານາງເປັນຄົນບໍ່ມີຄວາມເຄົາລົບຕໍ່ພໍ່ຜົວແມ່ຜົວ, ເປັນຄົນບໍ່ມີຄວາມເຄົາລົບຕໍ່ສາມີ, ຂົ່ມເຫງດ່າວ່າສາມີ, ເຫັນວ່າຕົວເອງນີ້ເປັນຄົນມີຕະກຸນສູງ. ເພາະວ່ານາງສຸຊາດາເປັນນ້ອງຂອງໃຜ? ນ້ອງຂອງນາງວິສາຂາ, ເປັນລູກຂອງທະນັນໄຊເສດຖີ, ເປັນເສດຖີໃຫຍ່ຢູ່ເມືອງສາເກດ. ເພິ່ນກໍເລີຍຖືຕົວວ່າເພິ່ນນີ້ເປັນຄົນທີ່ມີຊັບສົມບັດຫຼາຍ, ເປັນຄົນລວຍກວ່າ. ເພິ່ນກໍເລີຍບໍ່ທຳຄວາມເຄົາລົບໃນພໍ່ຜົວ ໃນແມ່ຜົວ, ບໍ່ທຳຄວາມເຄົາລົບໃນສາມີ, ດ່າວ່າຂ້າທາດກຳມະກອນໄປເປັນວັນໆ. ອະນາຖະບິນທິກະເສດຖີກໍແຈ້ງເລື່ອງນີ້ໃຫ້ພະສຳມາສຳພຸດທະເຈົ້າໄດ້ຊົງຮັບຊາບ. ເມື່ອພະອົງໄດ້ຊົງຮັບຊາບແລ້ວ ກໍເລີຍເອີ້ນນາງສຸຊາດາມາ, ສຸຊາດາ, ເຈົ້າຈົ່ງມາພີ້. ນາງສຸຊາດາກໍເລີຍມາກາບ. ທຳມະດາແລ້ວນາງສຸຊາດາຈະບໍ່ທຳຄວາມເຄົາລົບພະສຳມາສຳພຸດທະເຈົ້າໄດ໋, ແຕ່ໃນຕໍ່ໜ້າກໍເລີຍຕ້ອງມາກາບ. ເມື່ອມາກາບພະສຳມາສຳພຸດທະເຈົ້າ, ພະສຳມາສຳພຸດທະເຈົ້າກໍເລີຍຕັດວ່າ, ສຸຊາດາ, ພັນລະຍາເຈັດຈຳພວກມີປາກົດຢູ່ໃນໂລກ. ເມຍເຈັດຈຳພວກມີປາກົດຢູ່ໃນໂລກ. ເຈັດຈຳພວກເປັນຈັ່ງໃດແດ່? ໜຶ່ງຄື ພັນລະຍາປຽບສະເໝືອນເພັດຊະຄາດ. ຮູ້ຈັກເພັດຊະຄາດບໍ່? ນັກຂ້າ, ນັກຂ້າທີ່ຕຽມປະຫານຊີວິດນັກໂທດຕ່າງໆ ເອີ້ນວ່າເພັດຊະຄາດ. ສອງ, ພັນລະຍາປຽບສະເໝືອນດ້ວຍໂຈນ, ພັນລະຍາປຽບດ້ວຍໂຈນ. ສາມ, ພັນລະຍາປຽບດ້ວຍເຈົ້ານາຍ. ສີ່, ພັນລະຍາປຽບດ້ວຍແມ່. ຫ້າ, ພັນລະຍາປຽບດ້ວຍເອື້ອຍ, ປຽບດ້ວຍນ້ອງສາວ. ຫົກ, ພັນລະຍາປຽບສະເໝືອນໝູ່ດຽວກັນ, ເໝືອນເພື່ອນ. ເຈັດ, ພັນລະຍາປຽບເໝືອນທາດທາສີ, ຄົນຮັບໃຊ້. ສຸຊາດາ, ພັນລະຍາຈຳເຈັດຈຳພວກນີ້ແຫຼະ. ນາງສຸຊາດາເມື່ອໄດ້ຟັງແລ້ວກໍເລີຍກາບທູນວ່າ, ຂ້າແຕ່ພະອົງຜູ້ຈະເລີນ, ຂ້ານ້ອຍບໍ່ສາມາດເຂົ້າໃຈເນື້ອຄວາມທີ່ພະອົງສະແດງມາດອກ, ຂ້ານ້ອຍມັນຫຍໍ້ໂພດ. ຂໍພະອົງຈົ່ງສະແດງໃຫ້ພິດສະດານກວ່ານີ້ແດ່, ຂ້ານ້ອຍຈັ່ງຊິເຂົ້າໃຈ. ຄັນເພິ່ນເວົ້າສ່ຳນີ້ ເຮົາຊິເຂົ້າໃຈບໍ່ນີ້? ບໍ່ເຂົ້າໃຈບໍ່? ບໍ່ເຂົ້າໃຈ. ຄັນບໍ່ເຂົ້າໃຈ ພະພຸດທະເຈົ້າກໍເລີຍຊິອະຂະຫຍາຍຕໍ່ໄປ. ສຸຊາດາ, ຖ້າຈັ່ງຊັ້ນ ເຈົ້າຈົ່ງຕັ້ງໃຈຟັງເດີ, ຕະຖາຄົດຊິກ່າວ, ຕະຖາຄົດຊິຕັດໃຫ້ຟັງ. ເມື່ອເວົ້າຈັ່ງຊັ້ນ ຈະເຮັດໃຫ້ຄົນຕັ້ງໃຈຟັງ. ເມື່ອຕັ້ງໃຈຟັງແລ້ວ ພະອົງຈະສະແດງທຳ. ເມື່ອບຸກຄົນໃດກໍຕາມຕັ້ງໃຈຟັງທຳທີ່ພະອົງສະແດງທຳ, ກໍຍ່ອມທຳຄວາມເຂົ້າໃຈ ໃນພະຍັນຊະນະໃນອັດໄດ້ ຍ່ອມທຳວິປັດສະນາປັນຍາຕ່າງໆໃຫ້ເກີດຂຶ້ນໄດ້ ແລະ ບັນລຸທຳໄດ້. ອັນຊັ້ນພະອົງກໍເລີຍບອກວ່າ ສຸຊາດາ ເຈົ້າຈົ່ງຕັ້ງໃຈຟັງເດີ ຕະຖາຄົດຊິຕັດໃຫ້ຟັງ. ພັນລະຍາຂອງບຸລຸດຄົນໃດ ພັນລະຍາຂອງບຸກຄົນໃດກໍຕາມ ເປັນຄົນທີ່ບໍ່ອະນຸເຄາະເກື້ອກູນດ້ວຍປະໂຫຍດຕໍ່ສາມີ ເປັນຄົນທີ່ນອກໃຈສາມີ ຄືໄປມີຜູ້ຊາຍອື່ນ ເປັນຄົນນອກໃຈສາມີ ເຖິງເຂົາສູ່ຂໍມາດ້ວຍຊັບສົມບັດຈຳນວນຫຼວງຫຼາຍ ກໍບໍ່ເຄົາລົບໃນສາມີ. ບຸກຄົນເຊັ່ນນີ້ປາດຖະໜາຈະຂ້າສາມີຢູ່ເປັນປະຈຳ ຄືຢາກຈະຂ້າສາມີ ເພາະວ່າຕົວເອງມີຊູ້ເດ້ ກໍຢາກຈະຂ້າສາມີ. ບຸກຄົນເຊັ່ນນີ້ເອີ້ນວ່າພັນລະຍາປຽບສະເໝືອນດ້ວຍເພັດຊະຄາດ. ເພັດຊະຄາດນີ້ກໍຕຽມຂ້າຢ່າງດຽວເລີຍ. ເຖິງແມ່ນເຂົາສູ່ຂໍເຮົາມາດ້ວຍເງິນທອງເຂົ້າຂອງຫຼາຍປານໃດກໍຕາມ, ແຕ່ເຮົາກໍຍັງປະພຶດຜິດຕໍ່ເຂົາ. ນີ້ເອີ້ນວ່າພັນລະຍາປຽບສະເໝືອນດ້ວຍເພັດຊະຄາດ. ພັນລະຍາຂອງບຸລຸດຄົນໃດກໍຕາມໃນໂລກນີ້ ບຸລຸດຜູ້ເປັນສາມີຫາຊັບສົມບັດມາດ້ວຍການທຳງານທັງຫຼາຍ, ມີການຄ້າຂາຍດ້ວຍສິລະປະວິທະຍາຕ່າງໆ, ໄດ້ສົມບັດມາແລ້ວ, ພັນລະຍາຂອງເຂົາກໍມີແຕ່ຈະຍັກຍອກ, ມີແຕ່ຈະຄົດໂກງ, ປຸ້ນເອົາຊັບສົມບັດຂອງສາມີແມ້ແຕ່ນ້ອຍ, ແມ້ແຕ່ມີນ້ອຍເຂົາກໍເຮັດຈັ່ງຊີ້. ພັນລະຍາເຊັ່ນນີ້ຊື່ວ່າພັນລະຍາປຽບສະເໝືອນດ້ວຍໂຈນ. ໂຈນເປັນຈັ່ງໃດໂຈນ? ລັກ, ຂະໂມຍ, ຕັດຊ່ອງ, ຍ່ອງເບົາ, ເຮັດທຸກວິຖີທາງເພື່ອຈະໄດ້ຊັບສົມບັດຂອງຄົນອື່ນ. ພັນລະຍາປຽບສະເໝືອນດ້ວຍໂຈນກໍຄືກັນ. ເຮັດທຸກວິຖີທາງເພື່ອຈະໄດ້ຍັກຍອກ, ເພື່ອຈະໄດ້ຄົດໂກງຊັບສົມບັດຂອງສາມີທີ່ຫາມາໄດ້. ແມ້ແຕ່ໜ້ອຍກໍເຮັດ. ບຸກຄົນເຊັ່ນນີ້, ຜູ້ຍິງເຊັ່ນນີ້, ເມຍເຊັ່ນນີ້ ຊື່ວ່າເມຍປຽບດ້ວຍໂຈນ. ເມຍຂອງບຸກຄົນໃດ, ພັນລະຍາຂອງບຸລຸດຄົນໃດກໍຕາມໃນໂລກນີ້ ເປັນຄົນປາກກ້າ, ຫຍາບຄາຍ, ບໍ່ເອົາການເອົາງານ, ຂີ້ຄ້ານ, ດ່າວ່າສາມີ, ຂົ່ມເຫງສາມີ. ບຸກຄົນເຊັ່ນນີ້, ພັນລະຍາເຊັ່ນນີ້ ຊື່ວ່າພັນລະຍາປຽບສະເໝືອນດ້ວຍເຈົ້ານາຍ. ເວລາເຈົ້ານາຍເວົ້າກັບລູກນ້ອງ, ຄັນບໍ່ແມ່ນຄົນໃຈດີແທ້ໆ ເປັນຈັ່ງໃດ? ດ່າວ່າຮ້າຍ. ຍ້ອນຫຍັງ? ເພາະວ່າເຂົາຄິດວ່າເຂົານີ້ສູງກວ່າ, ເຂົາກໍສາມາດຂົ່ມເຫງລູກນ້ອງ, ຂົ່ມເຫງຂ້າທາດກຳມະກອນໄດ້. ພຸດທະເຈົ້າເລີຍບອກວ່າ ພັນລະຍາເຊັ່ນນີ້ຊື່ວ່າພັນລະຍາປຽບສະເໝືອນດ້ວຍເຈົ້ານາຍ. ພັນລະຍາຂອງບຸກຄົນໃດໃນໂລກນີ້ ປະກອບປະໂຫຍດເກື້ອກູນຕໍ່ສາມີ, ຕາມຮັກສາສາມີເໝືອນກັບແມ່ຮັກສາລູກ, ຮັກສາຊັບສົມບັດທີ່ສາມີຫາມາໄດ້. ພັນລະຍາເຊັ່ນນີ້ຊື່ວ່າພັນລະຍາປຽບສະເໝືອນດ້ວຍແມ່. ແມ່ເປັນໃດ ຮັກລູກບໍ່? ຮັກຍິ່ງກວ່າໜ່ວຍຕາ, ຄວາມເປັນແມ່ນະ, ຮັກລູກຍິ່ງກວ່າໜ່ວຍຕາ, ຮັກລູກ, ຕາມຮັກສາລູກ. ໂອ້ຍ ລູກໄປໃສນໍມື້ນີ້? ໄປນຳໝູ່, ໝູ່ເປັນຈັ່ງໃດ? ຫຼືວ່າໄປມືດມາຄ່ຳ, ກໍຕາມຮັກສາລູກຢູ່ຈັ່ງຊັ້ນນະ. ນີ້ເອີ້ນວ່າແມ່. ພັນລະຍາຜູ້ເປັນຈັ່ງຊີ້ກໍປຽບເໝືອນແມ່, ເພິ່ນກໍເວົ້າຈັ່ງຊີ້. ພະເຈົ້າບອກວ່າ ພັນລະຍາຂອງບຸກຄົນໃດໃນໂລກນີ້ ມີຄວາມເຄົາລົບ ອ່ອນນ້ອມຕໍ່ສາມີ, ເປັນຄົນມີອາຈາລະງົດງາມຕໍ່ສາມີ, ພັນລະຍາເຊັ່ນນີ້ ຊື່ວ່າພັນລະຍາປຽບສະເໝືອນດ້ວຍເອື້ອຍ ດ້ວຍນ້ອງສາວ. ເອື້ອຍນ້ອງກໍຕ້ອງຮັກ, ນ້ອງກໍຕ້ອງເຮັດຈັ່ງໃດ? ປະຕິບັດເຊື່ອຟັງຄຳຂອງອ້າຍ, ອ້າຍເວົ້າຈັ່ງໃດກໍເຊື່ອຟັງ. ຈັ່ງຊີ້ເອີ້ນວ່າພັນລະຍາປຽບສະເໝືອນດ້ວຍເອື້ອຍ ດ້ວຍນ້ອງສາວ. ພັນລະຍາຂອງບຸກຄົນໃດໃນໂລກນີ້ ມີຄວາມຮັກ ຄວາມພໍໃຈ ຍິນດີເມື່ອເຫັນໜ້າສາມີ, ຍິນດີເໝືອນກັບເພື່ອນທີ່ຈາກກັນໄປດົນ ແລ້ວມາເຫັນໜ້າກັນ. ພັນລະຍາເຊັ່ນນີ້ຊື່ວ່າພັນລະຍາປຽບສະເໝືອນດ້ວຍເພື່ອນ ດ້ວຍໝູ່ ດ້ວຍສະຫາຍ. ເມື່ອເຮົາບໍ່ເຫັນໝູ່ເຮົາໄປດົນ ຈາກກັນໄປດົນຫຼາຍຟ້າຫຼາຍປີ, ເມື່ອເຂົາມາເຈີໜ້າກັນ ພົບພໍ້ກັນ ກໍຍ່ອມດີໃຈແມ່ນບໍ່? ດີໃຈ ໂອ້ຍ ບໍ່ເຫັນກັນດົນແທ້ ໂຕໄປໃສມາ ຢູ່ຈັ່ງໃດ ເປັນຈັ່ງໃດ? ໝູ່ກໍຕ້ອງທັກທາຍປາໄສກັນຈັ່ງຊີ້. ພັນລະຍາຂອງບຸກຄົນໃດເປັນລັກສະນະແບບນີ້ແຫຼະ ເຫັນໜ້າຜົວແລ້ວດີໃຈ ຊື່ນຊົມຍິນດີ ເປັນຜູ້ມີສິນ ເປັນຜູ້ທີ່ປະຕິບັດງົດງາມ ມີອາຈາລະ ມີຕະກູນ ເພິ່ນເອີ້ນວ່າພັນລະຍາປຽບສະເໝືອນດ້ວຍສະຫາຍ. ອາດຕະມາກໍມີສະຫາຍຜູ້ໜຶ່ງເດ້ ຫາກໍອອກມາຈາກຮົງກົງ ກໍໂທຫາມື້ເຊົ້ານີ້ພໍດີແມ່ນ ໂທມາ ເປັນຈັ່ງໃດວ່າຊັ້ນ. ອ້າວ ແມ່ນຜູ້ໃດນີ້? ເຂົາກໍບອກຊື່ຂອງລາວ. ອ້າວ ໄດ້ຄວາມສະຫວັດດີແລ້ວຫວາ? ກໍເລີຍຖາມ. ໄດ້ຄວາມສະຫວັດດີແລ້ວ. ໂອ້ ສະຫວັດດີແລ້ວເດ້ວ່າຊັ້ນ. ອອກມາໄດ້ເກືອບ 2 ເດືອນແລ້ວເດ້ ມາບວດແລ້ວວ່າຊັ້ນ. ໂອ້ ດີ ໜ້າຊື່ນຊົມ ອະນຸໂມທະນາ. ຄັນຢູ່ໄດ້ຢູ່ເລີຍເດີ ອາດຕະມາກໍເລີຍບອກຈັ່ງຊີ້. ຄັນຢູ່ບໍ່ໄດ້ກໍລອງມາຢູ່ກັບອາດຕະມາລອງເບິ່ງ ເພື່ອຈະຢູ່ໄດ້ ເພື່ອຈະຢູ່ໄດ້. ອັນນີ້ເຮົາກໍຕ້ອງຊື່ນຊົມຍິນດີເມື່ອເຮົາບໍ່ເຫັນກັນດົນນະ ຈາກກັນໄປຮົງກົງ 4-5 ປີ ເມື່ອມາເຈີກັນກະແຄ່ໄດ້ຍິນສຽງກັນກໍຍັງຊື່ນຊົມຍິນດີເນາະ ຊື່ນຊົມຍິນດີວ່າ ເອີ ໝູ່ເຮົາ ໝູ່ກິນໝູ່ຕາຍນຳກັນຊີ້ນະ ລຶ້ງເຄີຍນຳກັນມາແຕ່ກ່ອນ ເຮົາກໍຊື່ນຊົມຍິນດີ. ພັນລະຍາຜູ້ເປັນຈັ່ງຊີ້ແຫຼະ ເຫັນໜ້າຜົວເໝືອນກັບເຫັນໜ້າໝູ່ຮູ້ຈັກກັນໄປດົນ ແລ້ວມາເຈີກັນ ກໍຍ່ອມຊື່ນຊົມຍິນດີ ເອີ້ນວ່າພັນລະຍາປຽບສະເໝືອນດ້ວຍເພື່ອນ. ພັນລະຍາຂອງບຸລຸດຄົນໃດໃນໂລກນີ້ ເມື່ອສາມີຂົ່ມຂູ່ດ່າວ່າທຸບຕີ ກໍບໍ່ທຳຄວາມໂກດເຄືອງ ບໍ່ຮ້າຍ ບໍ່ຢາກຮ້າຍ ບໍ່ຕໍ່ວ່າສາມີຄືນ. ພັນລະຍາເຊັ່ນນີ້ຊື່ວ່າພັນລະຍາປຽບສະເໝືອນດ້ວຍທາດຮັບໃຊ້. ພັນລະຍາປຽບສະເໝືອນດ້ວຍທາດຮັບໃຊ້. ທາດຮັບໃຊ້ນີ້ກ້າບໍ່? ກ້າຕໍ່ວ່າເຈົ້ານາຍບໍ່? ຕໍ່ວ່າຖືກຕັດຄໍເນາະ. ສະໄໝກ່ອນເນາະ ລະບອບຂອງສັກດິນານະ ຂ້າທາດນີ້ບໍ່ມີສິດຕໍ່ວ່າ ບໍ່ມີສິດຂຶ້ນສຽງຕໍ່ນາຍເລີຍເດ້. ນາຍເວົ້າຄຳໃດຄຳນັ້ນ ໄປຄືໄປ ຢູ່ຄືຢູ່. ນາຍສາມາດລົງໂທດທຸບຕີ ສາມາດເຮັດໄດ້ທຸກຢ່າງເລີຍກັບຂ້າທາດ. ສາມີຂອງບຸກຄົນໃດຮ້າຍ ດ່າ ຕໍ່ວ່າ ຂົ່ມຂູ່ ຕີຢູ່ ພັນລະຍາບຸກຄົນນັ້ນກໍບໍ່ທຳຄວາມໂກດເຄືອງໃຫ້ເກີດຂຶ້ນ ບໍ່ຕໍ່ວ່າສາມີ. ພັນລະຍາເຊັ່ນນີ້ແຫຼະ ຊື່ວ່າພັນລະຍາປຽບສະເໝືອນດ້ວຍທາດຮັບໃຊ້. ພະພຸດທະເຈົ້າເລີຍຕັດຖາມວ່າ ສຸຊາດາ ໃນບັນດາພັນລະຍາເຈັດຈຳພວກນີ້ ເຈົ້າເປັນພັນລະຍາແບບໃດ? ໂອ້ ເປັນພັນລະຍາແບບໃດ? ເປັນພັນລະຍາແບບຕອນນັ້ນເພິ່ນຮ້າຍຢູ່ເດ້ ເພິ່ນບໍ່ເຄົາລົບຕໍ່ພໍ່ຜົວ ບໍ່ເຄົາລົບຕໍ່ແມ່ຜົວ ບໍ່ເຄົາລົບຕໍ່ຜົວ ຊື່ວ່າເປັນພັນລະຍາເໝືອນເຈົ້ານາຍແມ່ນບໍ່ຕອນນັ້ນ? ພະເຈົ້າເລີຍຖາມວ່າ ເຈົ້າເປັນພັນລະຍາແບບໃດຕອນນີ້ນະ? ໂອ້ ຕົກສະເຫງົ້ແລ້ວກໍບໍ່ກ້າຕອບ ຈັກຊິຕອບຈັ່ງໃດ ກໍເລີຍກາບທູນພະສຳມາສຳພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ ຕອນນີ້ບໍ່ເວົ້າແລ້ວເດ້ ຕໍ່ໄປຂ້ານ້ອຍຊິເປັນພັນລະຍາປຽບສະເໝືອນດ້ວຍທາດຮັບໃຊ້ ຄືຈະປົນນິບັດສາມີຢ່າງດີ ເໝືອນກັບທາດຮັບໃຊ້ດູແລເຈົ້ານາຍ. ສາມີຢາກໃຫ້ເຮັດຫຍັງ ໃຊ້ຫຍັງ ຈະຮ້າຍຈະດ່າ ຈະບໍ່ມີສຽງເລີຍ ຈະເຮັດຕາມຢ່າງດຽວ. ນີ້ຊື່ວ່າພັນລະຍາປຽບສະເໝືອນດ້ວຍທາດຮັບໃຊ້. ນາງສຸຊາດາເມື່ອກ່າວຕໍ່ພະພຸດທະເຈົ້າຈັ່ງຊີ້ແລ້ວກໍມີໃຈຊື່ນຊົມຍິນດີ ກໍປັບປ່ຽນຕົນເອງ ປັບປ່ຽນຕົນເອງໄດ້ຈາກຄວາມເປັນພັນລະຍາປຽບສະເໝືອນນາຍ ກໍມາເປັນພັນລະຍາປຽບສະເໝືອນດ້ວຍທາສີ. ເຮົາລອງນຳເຂົ້າມາພິນິດພິຈາລະນາເບິ່ງດູວ່າເຮົານີ້ ຕອນນີ້ເປັນພັນລະຍາແບບໃດ? ເປັນເພັດຊະຄາດບໍ່? ມີຜູ້ໃດວ່າເປັນເພັດຊະຄາດຢູ່ຕອນນີ້? ຄັນເປັນເພັດຊະຄາດກະໃຫ້ເລີກຊະ. ພຸດທະເຈົ້າບອກວ່າ ພັນລະຍາສາມຈຳພວກ ຄືພັນລະຍາປຽບສະເໝືອນດ້ວຍເພັດຊະຄາດ, ພັນລະຍາປຽບສະເໝືອນດ້ວຍໂຈນ, ພັນລະຍາປຽບສະເໝືອນດ້ວຍເຈົ້ານາຍ. ສາມຈຳພວກນີ້ເປັນພັນລະຍາຜູ້ທຸສິນ. ເປັນພັນລະຍາຜູ້ທຸສິນຫຍາບຊ້າ ເມື່ອຕາຍໄປແລ້ວຍ່ອມເຂົ້າເຖິງນະລົກ. ພະເຈົ້າບອກໄວ້ຈັ່ງຊີ້ເລີຍ. ສ່ວນວ່າພັນລະຍາສີ່ຈຳພວກເຫຼົ່ານີ້ຄື ພັນລະຍາປຽບສະເໝືອນດ້ວຍແມ່, ພັນລະຍາປຽບສະເໝືອນດ້ວຍຫຍັງ? ດ້ວຍເອື້ອຍນ້ອງ, ພັນລະຍາປຽບສະເໝືອນດ້ວຍເພື່ອນ ແລະກະພັນລະຍາປຽບສະເໝືອນດ້ວຍທາດຮັບໃຊ້. ພັນລະຍາສີ່ຈຳພວກນີ້ເປັນບຸກຄົນຜູ້ມີສິນ, ເປັນບຸກຄົນສາມາດຮັກສາຄວາມຮັກຂອງສາມີ ແລະ ຕົວເອງໃຫ້ຢູ່ກັນໄປດົນໆໄດ້. ພັນລະຍາເຫຼົ່ານີ້ເມື່ອຕາຍໄປແລ້ວຍ່ອມເຂົ້າເຖິງສຸຄະຕິໂລກສະຫວັນ. ພະເຈົ້າວ່າຈັ່ງຊີ້. ມັນມີເຈັດຢ່າງ ເຮົາກໍນຳເຂົ້າມາພິຈາລະນາວ່າ ເອ ຕອນນີ້ນີ້ເຮົາມີຄວາມຄິດມຸ່ງຮ້າຍຕໍ່ສາມີເຮົາບໍ່? ອາດຕະມາມີໝູ່ຢູ່ຜູ້ໜຶ່ງເນາະ ໝູ່ອາດຕະມານີ້ມາບວດ ຕອນນີ້ເພິ່ນບວດໄດ້ 5 ພັນສາແລ້ວ. ເພິ່ນກໍບວດນະ ເພິ່ນກໍມາລົມສູ່ຟັງວ່າ ໂອ້ ພັນເຕ ເພິ່ນເອີ້ນອາດຕະມາວ່າພັນເຕ ອາດຕະມາບວດກ່ອນເພິ່ນເດ້. ຜົມນີ້ເກືອບຕາຍແລ້ວ ເພິ່ນເປັນຄົນໄທ ເກືອບຕາຍແລ້ວ ເພິ່ນວ່າ ເມຍນະ ແຕ່ທີແລກກໍບໍ່ຮູ້ດອກວ່າຊັ້ນ ເປັນຫຍັງຕົວເອງເປັນຄົນມີສຸຂະພາບແຂງແຮງ ຢູ່ດີໆ ເຮັດວຽກເຮັດການຢູ່ດີໆ ຢູ່ມາມື້ໜຶ່ງກໍເກີດລົ້ມປ່ວຍກະທັນຫັນແບບບໍ່ຮູ້ສາເຫດເລີຍ. ກໍເລີຍສືບໄປສືບມາ ໂອ້ຍ ເມຍເອົາຢາມາໃສ່ບ່ວງໃສ່ກາເຟໃຫ້ກິນ. ເຂົາບໍ່ຢາກຂ້າທີດຽວ ເຂົາຂ້າທີລະໜ້ອຍນະ ເອົາມາໃສ່ແລ້ວກະ ມື້ນີ້ກະຊົງໃຫ້ກິນໜ້ອຍໜຶ່ງ ເໝືອນກັບວ່າເປັນໂລກເຂົ້າໄປທີລະໜ້ອຍນະ. ເມື່ອຢາພິດມັນເຂົ້າໄປສູ່ຮ່າງກາຍຫຼາຍໆແລ້ວ ມັນກໍຈະຕາຍເອງ. ລາວ ໂອ້ຍ ໄຫວຕົວທັນ ເມຍຊິຂ້າແລ້ວຕົວະນີ້ ກໍໜີໄປບວດເລີຍເນາະ. ເມຍຈົນນຳໄປ ພໍນຳໄປແລ້ວກະໄປເຊັນໃບຢ່າຮ້າງໃຫ້ເດ້ ຈົນ 2 ປີແລ້ວ ບວດ 2 ປີນີ້ ເມຍຈະຂໍໃບຢ່າຮ້າງ ເຂົາຈະຂາຍລົດ ລົດສອງຄັນເຂົາຈະຂາຍ. ມີລູກສົມກັນສອງຄົນ. ຄັນຊັ້ນນີ້ ບຸກຄົນຜູ້ເຊັ່ນນີ້ນະ ປຽບສະເໝືອນເພັດຊະຄາດ ປຽບສະເໝືອນນັກຂ້າ ພັນລະຍາປຽບສະເໝືອນນັກຂ້າ. ຖ້າເຮົາຍັງເປັນຈັ່ງຊີ້ຢູ່ ເຮົາກໍຄວນປັບປ່ຽນຕົວເອງ ເພາະວ່າພຸດທະເຈົ້າບອກ ພັນລະຍາປຽບສະເໝືອນນັກຂ້າ ໄປນະລົກຢ່າງດຽວນະ. ພັນລະຍາປຽບສະເໝືອນດ້ວຍໂຈນເດ້ ເຮົາເປັນບໍ່ຕອນນີ້? ລັກເຊື່ອງເງິນຜົວບໍ່? ບໍ່ຄືຊິຫຼາຍຢູ່ດອກໂຕນີ້ ອາດຕະມາວ່າ. ຄືຊິຫຼາຍຢູ່ເດ້ນີ້ເດ້. ຊື້ເລກຊື້ເບີເນາະ ລັກໄປຫຼິ້ນໄພ້ ລັກໄປທ່ຽວ. ບໍ່ລັກກະເອົາ ສົມມຸດວ່າຜົວໄປຫາປາໄດ້ມາ ແທນທີ່ຊິວ່າໄດ້ 100,000 ໂອ້ຍ ໄດ້ 70 ພັນ 30 ພັນລອຍໄປລະ. ຈັ່ງຊີ້ກໍມີເດ້ ຍາມອອກບໍ່? ມີບໍ່? ເປັນຕາມີບໍ່? ອາດຕະມາວ່າເປັນຕາມີ. ພັນລະຍາຜູ້ເຊັ່ນນີ້ ພຸດທະເຈົ້າບອກວ່າ ເມື່ອຕາຍໄປແລ້ວໄປນະລົກຢ່າງດຽວ ຍັງເຂົ້າເຖິງນະລົກ. ເຊື່ອງຊັບສົມບັດ ເພາະວ່າສາມີກວ່າຈະຫາຊັບສົມບັດມາໄດ້ນີ້ ຕ້ອງເສຍຢາດເຫື່ອແຮງກາຍ ເສຍເວລາຫາເງິນມາໄດ້. ເຮົາແທນທີ່ຊິຮັກສາສົມບັດທີ່ສາມີຫາມາໄດ້ ກັບໄປຍັກຍອກ ໄປສໍ້ໂກງເອົາຊ້ຳ. ເຄີຍມີໄດ້ແມ່ອອກ ຜົວຜິດກັບເມຍເລື່ອງທຸລະກິດນີ້ແຫຼະ. ທຳມະດາຜົວກັບເມຍມັນໜ້າຈະມີຄວາມມີທຸລະກິດອັນດຽວກັນ ແຕ່ວ່າຜົວຈ້າງຂ້າເມຍ ຈ້າງຂ້າບໍ່ໄດ້ກໍຂ້າເອງເລີຍ ຂ້າເມຍເອງເລີຍ ຍ້ອນທຸລະກິດຂອງຕົວເອງ. ເບິ່ງດູຫັ້ນ ເງິນເຂົ້າມາແລ້ວນີ້ ປາດໂທ້ ມັນບໍ່ເຂົ້າໃຜອອກໃຜເດ້ເງິນນີ້. ຜົວຂ້າເມຍໄດ້ ເມຍຂ້າຜົວໄດ້ ລູກຂ້າແມ່ໄດ້ ແມ່ຂ້າລູກໄດ້. ມີຂ່າວເລື່ອງໜຶ່ງໜ້າສະຫຼົດໃຈອີ່ຫຼີ ລູກຈ້າງຄົນຂ້າແມ່ ຂ້າແມ່ຕົວເອງ ເພື່ອທີ່ຈະໄປເອົາເງິນປະກັນຊີວິດ. ເປັນເລື່ອງທີ່ໜ້າສະຫຼົດໃຈ. ແມ່ສົ່ງໃຫ້ຮຽນຈົບປະລິນຍາຕີ ປະລິນຍາໂທ ແຕ່ສຸດທ້າຍຈ້າງຄົນຂ້າແມ່ເພື່ອທີ່ຈະເອົາປະກັນຊີວິດ. ສົງໄສປະກັນຊີວິດແມ່ນີ້ຄົງຫຼາຍ. ຄິດເບິ່ງກັນແລ້ວກັນເນາະ. ອັນນີ້ເປັນເລື່ອງຂອງເງິນໆທອງໆເດີ. ຕໍ່ໄປ ພັນລະຍາປຽບສະເໝືອນດ້ວຍນາຍ. ຜູ້ໃດເປັນນາຍບໍ່ຕອນນີ້? ຜູ້ໃດມັກດ່າຜົວ? ຜູ້ໃດມັກດ່າຜົວ ຜູ້ນັ້ນຊື່ວ່າເມຍປຽບສະເໝືອນດ້ວຍນາຍ. ກໍຄືຊິຫຼາຍສົມຄວນເດ້. ແຮງຕອນຜົວກິນເຫຼົ້າມານີ້ ຄືຊິດ່າຫຼາຍເຕີບຢູ່ດອກ. ຄັນບໍ່ກ້າດ່າຕໍ່ໜ້າ ກໍມາດ່ານຳໝູ່ຢູ່ລັບຫຼັງພີ້ແຫຼະ. ແມ່ນບໍ່ແມ່ຕູ້ດາວັນ? ສ່ວນຫຼາຍກໍບໍ່ກ້າດ່າເຂົາຕໍ່ໜ້າ ຢ້ານຖືກເຂົາຕີເອົາ ກໍມາດ່າລັບຫຼັງເອົາ. ມາດ່າລັບຫຼັງ ດ່າຢູ່ວັດ ມາດ່າຢູ່ວັດພີ້ເນາະ. ຜູ້ໃດເປັນຈັ່ງຊີ້ນະ ມັກເວົ້າມັກດ່າ ຂົ່ມຂູ່ຕະຄອກສາມີ ເວົ້າຄຳຫຍາບຊ້າ ເພິ່ນວ່າເປັນພັນລະຍາປຽບສະເໝືອນດ້ວຍນາຍເດີ. ເຮົາຄວນລະ ເພາະວ່າພັນລະຍາປຽບສະເໝືອນດ້ວຍນາຍ ພຸດທະເຈົ້າບອກວ່າ ເຂົ້າເຖິງທຸກຄະຕິວິນິບາດນະລົກ ຕ້ອງຕົກນະລົກເທົ່ານັ້ນນະ. ແຕ່ສີ່ພວກຫຼັງຈະເປັນແບບໃດກໍຍັງໄຄແດ່. ເປັນພັນລະຍາປຽບສະເໝືອນດ້ວຍແມ່ກໍໄຄແດ່, ເປັນພັນລະຍາປຽບສະເໝືອນດ້ວຍເອື້ອຍດ້ວຍນ້ອງກໍໄຄແດ່, ພັນລະຍາປຽບສະເໝືອນດ້ວຍໝູ່ກໍໄຄແດ່, ເປັນພັນລະຍາປຽບສະເໝືອນດ້ວຍຊາສີກໍໄຄແດ່. ຍ້ອນຫຍັງ? ຍ້ອນເຂົາເຈົ້າເຫຼົ່ານີ້ຈະມີຄວາມຮັກເອັນດູເກື້ອກູນຕໍ່ບຸກຄົນຕົງຂ້າມກັບເຂົາ. ແມ່ກໍຍ່ອມຮັກລູກ ແມ່ນບໍ່? ແມ່ກໍຍ່ອມຮັກລູກ, ເອື້ອຍນ້ອງກໍຍ່ອມຮັກອ້າຍຮັກນ້ອງດ້ວຍກັນ, ໝູ່ເພື່ອນກໍຍ່ອມຮັກກັນ. ທາດທາສີກໍຍ່ອມຮັກເຈົ້ານາຍ ດູແລເຈົ້ານາຍເປັນຢ່າງດີຄືກັນ. ຄັນຊັ້ນ ຖ້າຫາກເຮົາມີສາມຢ່າງແລກ ເຮົາກໍຄວນປັບປຸງ ແກ້ໄຂ ນຳໄປປະພຶດໃໝ່ ເພາະມັນຈະບໍ່ນຳຄວາມຈະເລີນມາສູ່ຕົວເອງເດ້. ພຸດທະເຈົ້າບອກວ່າຈັ່ງໃດເມື່ອກີ້ນີ້? ມະລິດຖິຍາ ທຸຈະລິຕັງ ຄວາມປະພຶດຊົ່ວນັ້ນແຫຼະເປັນມົນທິນຂອງຜູ້ຍິງ. ມົນທິນເຄື່ອງເສົ້າໝອງ ເຄື່ອງເກາະກຸມ ຄວນຈະດຶງໃຫ້ບຸກຄົນເຫຼົ່ານັ້ນລົງໄປໃນອະບາຍ ໄປສູ່ທີ່ຕ່ຳ. ມັນເປັນມົນທິນ ສິ່ງທີ່ບໍ່ດີ. ຄັນເຮົາກຳລັງປະພຶດບໍ່ດີຢູ່ ພຸດທະເຈົ້າບອກວ່າ ມັນເປັນມົນທິນເດີ ໃຫ້ພວກເຈົ້າລະມົນທິນນັ້ນຊະ ເປັນຜູ້ບໍ່ມີມົນທິນ ຈັ່ງຄ່ອຍຊິໄປສູ່ສຸຄະຕິໄດ້. ຄັນຊັ້ນອາດຕະມາພາບໄດ້ຍົກມາໃຫ້ຟັງນີ້ກໍມີຢູ່ເຈັດຈຳພວກ. ອາດຕະມາທວນໃໝ່ເດີ. ໜຶ່ງ ຄືພັນລະຍາປຽບສະເໝືອນດ້ວຍເພັດຊະຄາດ ຄືນັກຂ້າ. ສອງ ພັນລະຍາປຽບສະເໝືອນດ້ວຍໂຈນ. ສາມ ພັນລະຍາປຽບສະເໝືອນດ້ວຍເຈົ້ານາຍ. ສີ່ ພັນລະຍາປຽບສະເໝືອນດ້ວຍແມ່. ຫ້າ ພັນລະຍາປຽບສະເໝືອນດ້ວຍເອື້ອຍນ້ອງ. ຫົກ ພັນລະຍາປຽບສະເໝືອນດ້ວຍເພື່ອນມິດສະຫາຍ. ສຸດທ້າຍ ພັນລະຍາປຽບສະເໝືອນດ້ວຍນາງຮັບໃຊ້ ທາດຮັບໃຊ້. ຈື່ໄວ້ເດີ ເຈັດຢ່າງ ແລ້ວໄປເວົ້າສູ່ກັນຟັງຕໍ່. ພຸດທະເຈົ້າບອກວ່າ ສັບພະທານັງ ທຳມະທານັງ ຊິຫະຕິ. ເຮົາໃຫ້ທານຢູ່ເປັນ 100 ປີກໍຕາມ ຍັງບໍ່ທໍ່ການສະແດງທຳສີ່ບາດຄາຖາຂອງພະສຳມາສຳພຸດທະເຈົ້າ. ຄັນເຮົາໄດ້ໄປເວົ້າຕໍ່ ໄປບອກກັນຕໍ່ ກໍຊື່ວ່າເຮົາໄດ້ເປັນຜູ້ສະແດງທຳ. ທານໃນບັນດາທານທັງຫຼາຍ ທານທີ່ເລີດທີ່ສຸດ ພຸດທະເຈົ້າບອກວ່າທຳມະທານເປັນທານທີ່ເລີດທີ່ສຸດ. ແມ່ອອກຢາກໄດ້ເປັນທຳມະທານ ແມ່ອອກກໍໄປເວົ້າສູ່ກັນຟັງ. ຈື່ໄດ້ແລ້ວເຈັດຢ່າງ. ສາມຢ່າງແລກໄປນະລົກ, ສີ່ຢ່າງສຸດທ້າຍໄປສະຫວັນ. ສະນັ້ນມື້ນີ້ອາດຕະມາພາບກໍເຫັນວ່າສົມຄວນແກ່ເວລາ ກໍຂໍອະນຸໂມທະນາໃນກຸສົນລະເຈດຕະນາຂອງທ່ານທັງຫຼາຍ ທີ່ມາຮ່ວມກັນສ້າງບຸນສ້າງກຸສົນ ປະພຶດກຸສົນຄຸນງາມຄວາມດີ ເພື່ອທີ່ຈະໃຫ້ເປັນທີ່ເພິ່ງໃຫ້ກັບຕົນເອງທັງໃນໂລກນີ້ ແລະ ໂລກໜ້າ. ກໍຂໍໃຫ້ກຸສົນຜົນບຸນທັງໝົດທີ່ເຮົາທ່ານທັງຫຼາຍຮ່ວມກັນປະພຶດປະຕິບັດມາແລ້ວນີ້ ຈົ່ງມາລວບມາລວມເປັນຕະບະ ເປັນເດຊະ ເປັນພະລະວະປັດໄຈ ອຸປະນິໄສຕາມສົ່ງໃຫ້ທ່ານທັງຫຼາຍ ຈົ່ງມີຄວາມສຸກຄວາມຈະເລີນພາຍໃຕ້ຮົ່ມເງົາຂອງພະສາສະໜາ. ຖ້າຫາກທ່ານທັງຫຼາຍປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບທຳແລ້ວ ກໍຂໍໃຫ້ຄວາມປາດຖະໜາຂອງທ່ານທັງຫຼາຍຈົ່ງສຳເລັດ ຈົ່ງສຳເລັດ ໂດຍສັບພັນ ໂດຍທົ່ວກັນທຸກທ່ານທຸກຄົນເທີ້ນ. ສາທຸ ສາທຸ ສາທຸ. ຕໍ່ໄປກໍຕຽມໂຕເນາະ ລົງໄປໃສ່ບາດ.